Centro Generales. ကျန်ထွက်သရာပညာပရမတ်ဆိုတော့ပရမဏီထွက်လိုက်ပညာနီးထွက်လိုက်ပေါ့နော်ကတားကိုရပြီဆိုရင်ကံတို့စသည်လို့လဲဒီလိုပါပဲတခုဆိုရင်တော့ပေါ့ဗျာနော်အဲ့ဒီတော့သရာပြီးတော့နောက်ပါလာမှာလဲပညာကိုသွားလိုက်ပရမတ်ကိုသွားလိုက်ပေါ့သရာပြီးတော့ပရမဏီနော်ပရမဏီဆိုရင်လဲ ရှိမှာတော့အနုတန်နေလုံးတော့သုံးပြီးသားပဲလေဒါဆိုတာပစ္စည်းပစ္စုပန်တဏ္ဍာန်ဆိုတော့အနန္တရာပစ္စည်းပစ္စုပန်ဘုဒ္ဓဂုရုတရာပစ္စည်းပစ္စုပန်ဒါနဲ့အတူတူပဲတုံမီဘောအစရိယနော်ဆောရဏာပဲပေါ့ဆောရဏာတက်လိုက်ရင်ပုစ္ဆာလဲပါပြီးသားပဲလေ တုံမီဘောအစရိယဘောတိတိတိပါဌေနဘောတိတိတိပါဌေနသဟဇာတာပစ္စယုပ္ပန္နဓမ္မောသူကြတော့ဘယ်လိုထားလိုက်မလဲဓတိတောနော်သဟဇာတာပစ္စယုပ္ပန္နဓမ္မောဓတိတော တုံမီဘောအစရိယဘောတိတိတိပါဌေနသဟဇာတာပစ္စယုပ္ပန္နဓမ္မောဓတိတောနာနုဒုက္ခဖိပတ်တဲ့ကျင်နော်ပစ္စယုပ္ပန္နတာဝိညာပစ္စေနအတံဘဝတော် ပစ္စယုပ္ပန္နတာဝိနာပစ္စယေနအတံဘဝတောဒါကိုရှင်းရနေတော့သာသနာပစ္စုပ္ပန္နဓမ္မတာပညာလို့လည်းရပါတယ်နော်ပစ္စယုပ္ပန္နတာဝိနာပစ္စယေနပစ္စယုပ္ပန္နတာဝိနာပစ္စယေနအတံဘဝတောမာတာပုဒ္ဒံပောတိတိတိပောတိတိတိအာဒီတုဝိယ မာတာပုဒ္ဒံပောတိတိတိအာတိတုဝိယမာတာပုဒ္ဒံပောတိတိစာရှိတဲ့ဝါကြတွေမှာသာသနာပစ္စည်းကိုဆိုသလိုပဲဒါမျိုးဆိုလိုတာပါနော်မာတာပုဒ္ဒံပောတိတိတိအာတိတုဝိယတတ္တသဟဇာတာပစ္စယဓမ္မော တသဗဟဇာတာပစ္စယဓမ္မောဓတိတဘောဗဟဇာတာပစ္စယဓမ္မောဓတိတဘောပစ္စယဓမ္မသာသနာပစ္စည်းကိုပြဆိုသင်သည်ဒီမဟုတ်ပါလောပဲဓတိတဘောနာနုပေါ့နော်သာသနာပစ္စယဓမ္မောဓတိတဘောအထတိတိ အာတတိတေသာသနာပစ္စယဓမ္မေအာတတိတေသာသနာပစ္စယဓမ္မေတုံမာကံဝိရောဓိတောသောအပစ္စယတုံမာကံတုံမေတုကျဲတယ်လို့လို့ပါနော်တုံမာကံဝိရောဓိတောသောအပစ္စယ တုံမာကံဝိရောဓိတောသောအပစ္စယကတမောတတမေဘုမေရောကတမောတတသာသဟဇာတာပစ္စယဓမ္မောတိ
ကနမောတ္တသာသရပစ္ဆယဓမ္မောတိကနမောတ္တသာသရပစ္ဆယဓမ္မောတိသောဒနာတံဘဝတောကနမောတ္တသာသရပစ္ဆယဓမ္မောတိသောဒနာတံဘဝတောပြမနောတိပါထမဟာယံဘာနာဒိဗ္ဗာယောယံဘာနာဒိဗ္ဗာယောသူတို့ရဲ့ဟာပြမနောတိပါဒိနာပြမနောတိပါဒိနာပရိနာကျက်တယ်လို့ပေါ့နော်ပြမနောတိပါဒိနာပရိနာတတသဟဇာတပစ္စယဓမ္မောဓတိတောတတတော့အဲပစ္စုပန်ကိုနှက်ဆွဲတော့တတသဟဇာတပစ္စယဓမ္မောဓတိတောတသမာဒါတော့ဓတိတော်လွယ်အောင်လို့ထားတာပါနော်တကယ်လို့ပေါင်းကျင်တယ်ဆိုဓတိတော်နဲ့တသမာပေါင်းကျင်လို့ခြားလိုက်မလဲဓတိကြတာနော်ဒီမနောတိပါဒိနာတသသာသရပစ္စဓမ္မသာဓတိကြတာနော်ဓတိကြတာပကတိကြတာနော်ဒီပေတတာရပါတော့နော်ဓတိကြတာတရားအာရုံတော်တော်တော်တရားအရောပြီးတော်တော်သောအမေသူနာပစ္စရိတိတရားအရောပြီးတော်တော်သောတရားအရောပြီးတော်တော်သောတရားအရောပြီးတော်တော်သောအမေသူနာပစ္စရိတိနော်အမေသူနာပစ္စရိတိအတော်အတော်တည်းရောက်လာအမေသူနာပစ္စရိတိဆိုပြီးရောက်နော်ဘိဗေပြန်လာတယ်တော့လွယ်လို့ပါတဲ့သိမ့်မပြောဖြစ်တာနော်လည်းမဲပြောင်းမဲဒီဒေါသတင်တယ်ဆိုတာလဲဝေါ်ကြကြည့်ပြီးတော့တင်မယ်အခုဓာရီကတော့နော်သမိုးရီမှာသုံးတော့ကတကတိဆန့်ကျင်တော့ဥရောတိဒေါသတင်အောင်ယာယီမြမဝေါ်ရမှာလည်းမသုံးဘူးလားပစ္စည်းပစ္စုပန်ဆန့်ကျင်တော့ပါလေဥရောတိဒေါသတင်အောင်ယာယီဥရောတိရှုတော့မှနေသုံးတာနော်ဝေါ်ကြရှုတော့နေသုံးမယ်ဆိုရင်တော့ကရိယာကိုသာပြပြီးတော့ပစ္စုပန်ကိုသာပြပြီးတော့ကတားရောပစ္စည်းရောမပြဘူးဆိုတော့မပြည့်စုံမပြန့်နိုင်တဲ့အပြပိတာဆိုပြီးတော့ရှုတော့လည်းသုံးလို့မရဘူးလားကြရဲအပြပိတအပိပုံနာလေးရတယ်ဒါပေမဲ့အသုံးရတာတော့ဘာပဲလဲကတကတိဆန့်ကျင်တော့ပါတယ်လေဘုရောတိဒေါသပစ္စည်းပစ္စုပန်ဆန့်ကျင်တော့ပါပဲလေဘုရောတိဒေါသလို့အဲ့လိုသုံးနေကြဖြစ်တဲ့အတွက်ကြောင့်ဘုရောတိလို့လောက်တာပါအမောင်တို့နေနအပြပိတအပိပုံနာလို့လုံးချင်လဲမှာတော့မှာပါဘူးလို့မှတ်ပါဗျာပရိချကွာဆရာဗရာတယဗရာဗရမဝေရှာပိဋကတောဒိဗ္ဗေမြန်မာတယဗောဟာကန္ဓာသဒနာသတ္တမိညာဘောဘာတုံမေဘောတရိယပောတိတိတိပါဒေနာသာသနာပစ္စုပ္ပန္နဓမ္မောဓတိတောနာနုပစ္စုပ္ပန္နတဝိနာပစ္စေနာအတ္တဘဝတောမာတာဗုဒ္ဓံဘောတိတိတိအာတိတုဝိယတတသာသနာပစ္စယဓမ္မောဓတိတဘောအတ္တိတိသာသနာပစ္စယဓမ္မေသုံးမာကံဝိရောဓိဒေါသောအပိသေယကနမောတ္တာသာသနာပစ္စယဓမ္မောတိသောဒနာတံဘောတောနိမနောတိပါရမယံဘာနာဒိဗ္ဗာယောနိမနောတိပတိနာတတသာသနာပစ္စယဓမ္မဓမ္မတာဓတိတ္တာသတိကြတာကဟုတ်ပြီနော်သတ္တသာသရပစ္စဓမ္မတာတတသာသရပစ္စယဓမ္မတာဓတိတ္တာတရားအရောမိတော်တော်သောအမေသူနာမည်သည်နာမည်သတိတိဟုတ်ပြီကဲနှုတ်လို့အောင်အားလုံးချလိုက်မယ်ဘာနာတာဝိနာသတိနာဘာနာ
ရောနော်ဒါသာသရာပစ္စည်းပစ္စုပန်သာသရာပစ္စည်းပစ္စုပန်ရရင်အနန္တရာပစ္စည်းပစ္စုပန်စသည်ဖြင့်ချိန်သွားအောင်မယ်တန်တို့ထွက်မယ်ဆိုရင်တော့ဘာပစ္စည်းပစ္စုပန်လဲအာရမဏပစ္စည်းပစ္စုပန်ဟုတ်ပြီလားဇာကုပ္ပတာတိတို့ထွက်မယ်ဆိုရင်သာသတာအနန္တရာဥဒ္ဓုရိဇာတာပစ္စည်းပစ္စုပန်အတူဝိယတို့ထွက်မယ်ဆိုရင်တော့ဘာဖြစ်မှာလဲပကတုပပစ္စည်းပစ္စုပန်နဲ့ဟုတ်ပြီလားနော်အဲ့ဒီလိုတွေသွားပါတဲ့နော်ဒါဆိုရင်ပရမဏိပြီးတော့နောက်သွားလိုက်ရအောင်ပြဉ္စဏီပညာဤရှိမှအနုတန်တွေထွန်းတော့လဲသုံးခဲ့ပြီးသားပါပောတိတိကပညာပြန်လိုက်မယ်အိဗေပြန်လာပညာဤဆိုတာအိဗေပြန်လာပါပဲပောတိတိကိုအိဗေပြန်တော့ပါလဲဗရတိတိအတော်ဝင်းမြူတယ်ဟုတ်ပြီလားဗရတနဲ့ဗရဏဝင်းမြူခြင်းဆိုပြီးတော့ဝင်းမြူခြင်းဆိုပြီးတော့เนาะအဲ့ဒီလိုလုပ်လိုက်တယ်เนาะဗရတိတိအတော်ဆိုတော့เนาะပောတိတိပါဋိဏပါလဲဗရဏကရိယာပရဏကရိယာလို့သုံးရင်ဗုဒ္ဓလို့ထားပေါ့เนาะပရဏကရိယာပဌံလို့သုံးမယ်ဆိုရင်တော့ဗုဒ္ဓเนาะပရဏကရိယာလို့ပဲကောင်းပါတယ်เนาะတုံမေဘောအစရိယာတုံမေဘောအစရိယာတုံမေဘောအစရိယာအမောရိမာဆိုတော့ဘောနောဘောအစရိယာเนาะဘောပဒရာမူခဒါမျိုးတွေနဲ့ပြောင်းပြီးတော့အစရိယာကိုလည်းသုံးလို့ရပါတယ်เนาะဘောအစရိယာဘောပဒရာမူခเนาะတုံမေဘောအစရိယာပောတိတိတိပါဌိနာပောတိတိတိပါဌိနာဗရဏကရိယာဝုဒ္ဓဗရဏကရိယာလို့မသိလဲပောတနာကရိယာဝုဒ္ဓเนาะပောတနာကရိယာဝုဒ္ဓပောတိတိတိပါဌိနာပောတနာကရိယာအဗရဏကရိယာဟုတ်တာအဘောသွားမယ်နာနုတရာဝေါ်အရနဲ့သုံးမယ်ဆိုတော့ကတုတုံညာကရိယာနာမနတ္ထိတိဝဆနာတော်ပဲအဲ့ဒါကိုတို့ကအဓိပ္ပာယ်ပြန်လိုက်မယ်ဆိုရင်ကရိယာဒီပါလေကတ္တာနဲ့မကင်းနိုင်ဘူးဒီမှာကပြဉ္စဏီဆိုတဲ့အတွက်ကြောင့်ကရိယာရဲ့ရှေ့ကနေပြီးတော့အဓိပ္ပာယ်လေးထိလိုက်တယ်မွမြူခြင်းကရိယာသည်ဟုတ်တယ်မလားမူမြတ်သောပုဂ္ဂိုလ်နှင့်မကင်းနိုင်သောကြောင့်ကင်းရင်မဖြစ်နိုင်သောကြောင့်ဒါပဲနော်မူရင်းအိဗေကတော့ကတုတုံညာကရိယာနာမနတ္တိကတ္တနဲ့ကင်းတယ်ကရိယာနဲ့ကင်းတယ်ကတ္တနဲ့ကင်းတဲ့ကရိယာဆိုတာမရှိနိုင်ဘူးတရားနေသွားပြီးတော့ဆင်းသက်တယ်လို့မှတ်ပါနော်နာနုဗရဏကရိယာယဗရဏကရိယာယဝိညာဗရဏပုဂ္ဂလေနဒီနေရာမှာပြမနောလို့ပုဂ္ဂိုလ်ကောက်မှဖြစ်တဲ့အတွက်ကြောင့်ပုဂ္ဂလလို့ထည့်တာအခြားနေရာလေးဆိုရင်ကိုကောက်မဲ့ရောက်သူကြည့်ပြီးတော့ပြောင်းသွားပါဝတ္ထုလို့ဘာညာဓမ္မလို့ချိန်သွားပါတော့ဗရဏကရိယာယဝိညာဗရဏပုဂ္ဂလေနအတံဘဝတော့မွေးမြူခြင်းကရိယာဆိုတာမွေးမြူခြင်းကရိယာဖြစ်တယ်ဆိုတာမွေးမြူတတ်တဲ့ပုဂ္ဂိုလ်ကတ္တာကိုပြီးပြီးတော့ဖြစ်တာပါပုဂ္ဂိုလ်ကတ္တာနဲ့ကင်းပြီးတော့ကရိယာဆိုတာဖြစ်ပါမှာလားမဖြစ်ဘူးတဲ့နော်ဗရဏကရိယာယဝိညာဗရဏပုဂ္ဂလေနအတံဘဝတော့ဥမာကတော့အတူတူပဲမာတာပုဒ္ဒံပောတိတိတိအာတိတဝိယမာတာပုဒ္ဒံပောတိတိတိအာတိတဝိယတတတတဗရဏပုဂ္ဂလံဓတိကြပ္ပံဓတိကြပ္ပံလည်းရပါတယ်ဓတိကြပ္ပံဓတိကြပ္ပံပြခိုက်တယ်သမမရကောဝေါ်ရာကြိုက်လို့တော့လောပကတိတ္တဗံတို့ဒီပေတ္တဗံတို့ဟုတ်တယ်မလားဝတ္တဗံတို့မရဘူးလားရပါတယ်နော်ဗရဏပုဂ္ဂလံဗရဏပုဂ္ဂလံတတ္တိတ္တဗံအတတိတိဗရဏပုဂ္ဂလေအတတိတိဗရဏပုဂ္ဂလေတုံမေသူဥရောတိတောသောအပစ္စေယတုံမာကံတုံမေသူတဲ့တယ်လို့လို့နော်အတတိတိဗရဏပုဂ္ဂလေကတ္တာဖြစ်တဲ့ဆောင်ဗရဏပုဂ္ဂလလို့သုံးတာတကယ်လို့ကံကိုထွက်မယ်ဆိုရင်တော့ဗာလဲပရိတ္တဘပေါ့เนาะမွေးမြူအပ်သောပုဂ္ဂိုလ်ဆိုပုဂ္ဂိုလ်ပေါ့ဉာဏ်နဲ့ဟာဆိုလဲဓမ္မဆိုဓမ္မပေါ့เนาะကံသို့သွားမယ်ဆိုပရိတ္တဘအတ္တတိတိဗရဏပုဂ္ဂလေအတ္တတိတိဗရဏပုဂ္ဂလေကလဘဝိသုသအစီအရာအတ္တတိတိသ
တမိဘနဲ့ထားတဲ့ဗရဏပုဂ္ဂလိနော်ဗရဏပုဂ္ဂလိဝိမြူတတော်ပုဂ္ဂိုလ်ကိုအာတတိတေမပြအလက်တော်မပြအပ်တော်ဒုံမာကံဥရောတိတော်သောအပိစေယဒုံဝိသုလေရတယ်နော်ဒုံမာကံဥရောတိတော်သောအပိစေယကတမောတတဗရဏပုဂ္ဂလောတိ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 သောဒနာတံဘဝတော်ဒီသောဒနာတွေကြီးတက်နေပါတယ်ပု္ပ္ပာဇေမောင်တို့ဒေါသဖြုတ်ချလိုက်အောင်မယ်ဒါပဲပေါ့နော်ကတမောတတဗရဏပုဂ္ဂလောတိသောဒနာတံဘဝတော်ယမနောတိပါထမဟာယံပနာဒိဗာယောယံပနာဒိဗာယောယမနောတိပါထေနယမနောတိပါထေနတတဗရဏပုဂ္ဂလောတတိတောတတဗရဏပုဂ္ဂလောတတိတောတတမတရားအာရောပိတောသောသောအမေသူနာပိစရိတိအထောအမေသူနာပိစရိတိပေါ့နော်အိဘပြင်လည်းရပါတယ်ဒါဆိုရှိရတမန်နှစ်ခုတော့ဖြစ်သွားမယ်နော်ဒါပြီနော်ဘုရားနောင်တာချွာကွာတဲ့ဒုံမေဤဘောသရိယာဘောသေတိသုံးကံတော့သူဘာလို့အောင်မလဲပိဏ္ဍထကောအသေးပဲပြန်ပါနော်အဲ့ဒါလေးတော့လောဆိုလိုက်ပါဆောင်းမိုးလေးနောက်အထူးမကြက်တော့ဆရာဗရဗြဟ္မဘွေရှာကိုင်ထားထားထားဆရာဘုရားကိုင်နာသဗ္ဗနာသလာမိညာဘဝဟုတ်ပြီဒုံမီဘဝသရိယာဘောဓိတိတိပါဒေနာဗရဏကိယောဟောတာဗရဏကိယောဗရဏကိယောဟောတာနာမူဗရဏကိယာယာဝိနာဗရဏဘုဒ္ဓေနာနမောဝါဒောမာတာဘုဒ္ဓံဘောဓိတိတိအာရိဝိယာတသာဗရဏပုဂ္ဂလံတတိတပံအာတတိတေဗရဏပုဂ္ဂလေဘုံမာကံဝိရောဓိသောအပိစေယကတမောတသာဗရဏပုဂ္ဂလောတိသောရဏသံဃဝတောယမနောတိပါရမဟာအယံပနာရိပါယောယမနောတိပါဌေနတသာဗရဏပုဂ္ဂလောတတိတောတသမာတရားအရောဟိသောသောသောအမေသူနာမသတိတိဟုတ်ပြီပရိညာ၌တန်တို့ထွက်ကြည့်တော့တန်တို့တဲ့ပြဉ္ညာဤသောရဏထွက်ပါတဲ့ဘောဓိတိမသယာဗရာဗရမဘွေယာဘိင်္ဂဒါကောဒိဗေမြန်မာသယာဘောဟာကိုင်ထာတပနာတလာမိညာအဘောဘာဒုံမေဤဘောသတိယဘောဓိတိပါဒိနာဒီမဓမေဝတ်ကြီးခကရင်္ဂဝတ်ကြီးဘောဓိတိတိပရဏဘာထောသာသနာဝတ်ကြီးပောတိတိတိဗရဏဘာထောပရတိတိအထောတုံမေဤဘောသရိယာပောတိတိတိမာဒေနာဗရဏကိရိယာဟောတာနာမူဗရဏကိရိယာဝိနာဗရဏကိရိယာယနာမူဗရဏကိရိယာယဝိနာပရိဒဘပုဂ္ဂလံပရိဒဘပုဂ္ဂလေနဝိနာဆိုတတိယနဲ့လို့ကွာနာမူဗရဏကိရိယာယဟောဗရဏကိရိယာယဝိနာပရိဒဘပုဂ္ဂလေနာအတ္တဘဝတောမာတာဘုဒ္ဓံဘောတိတိတိအာတိတုဝိယတတပရိဒဘပုဂ္ဂလံဖြတိတပံအာတတိတိဗရဏပုဂ္ဂလေဟမ်ဘေဗရဏရောအာတတိတိပရိဒဘပုဂ္ဂလေတုံမာကံဝိရောတိဒောသောအပိသေယကတမောတတပရိဒဘပုဂ္ဂလောတိသောဒနာတမောတောတန်ဒီဗာရမဟာဟုတ်ပြီကွာယံပါဏဒိဗာယောယမနောဒိပါဌေနာဟွဝင်ရတန်ဒီပါဌေနာတတပရိဒဘပုဂ္ဂလောဓတိတဘောဓတိတောဟုတ်ပြီချာတူပါဓတိတောတတမတတမတရားအာရောပိတောသောသောအမေသူနာပိတတိတိဟုတ်ပြီကွာကိုတရိတာပဲချိန်အောင်ကဲအားလုံးတန်တို့ထွက်လိုက်ပါဗျာဒီမသမေဝတ်ကြီးပေါ်ဒီဒီဒီဗရဏပါတော့ဆက်ရပါလိမ့်ပြန်လိုက်ပေါ့ဆက်ရပါဗရဏပါတော့ဗိဒ္ဓတာ
အနုတန်တွေ၄မျိုးလည်းပြီးတော့ပါပြီနော်အနုတန်တွေလည်းပြီးပြီနောက်ပြီးတော့သောရဏလည်းပြီးတော့ပြီပေါ့နော်သောရဏဟောသောရဏပြီးရင်ပုစ္ဆာလည်းပြီးပြီနောက်ပါကြမှာလဲအဘိယာစကားထွက်ပေါ့နော်အဘိယာစကားထွက်အနုတန်တွေနဲ့အဘိယာစကားထွက်တွေမှာဆိုရင်အိဗေပြန်ကြလို့သလားမလို့ဘူးတဲ့နုသောနော်နုဘိနဲ့ဆိုမေးမချေအိဗေမပြန်ရတဲ့ဥသောနဲ့ဆိုအမေချေအိဗေပြန်ဆိုရဟုတ်တယ်မလားနော်အဘိယစကရဲ့သဘောကတော့နော်အဘိယစကဆိုတာတောင်းဆိုတဲ့သဘောနော်အဘိယစကနော်နော်အဘိယစကတောင်းဆိုတဲ့တောင်းပန်တဲ့သဘောအဲ့လိုတောင်းဆိုတဲ့တောင်းပန်တဲ့သဘောဖြစ်တဲ့အတွက်ကြောင့်အာဘော်ထားတဲ့အခါမှာရှောင်လွဲအာဘော်တွေပါနေလဲဒီကထူထားကြမလို့ဘူးနော်အထူထားကြမလို့နာနုနာတတိတဘောမပြတ်ရသေးသည်မဟုတ်ပါလောမဆူရသေးသည်မဟုတ်ပါလောဒါမျိုးလေးပဲကိုတက်မဲ့အခြေအနေကိုကြည့်ပြီးတော့နော်ဒီအလျော်အာဘော်လေးပဲအမြော်အာဘော်လေးပဲထားရုံနဲ့နော်ကတားကိုသွားမယ်ဆိုကတားကိုမပြရသေးသည်မဟုတ်ပါလောကံကိုသွားမယ်ဆိုရင်ကံပုတ်ကိုမပြရသေးသည်မဟုတ်ပါလောဒါမျိုးလေးပဲမဟုတ်ပါလောမဟုတ်ပါလောဆိုပြီးတော့ထားရုံနဲ့နော်အော်ဒီသောရဏတက်တွေပု္ပ္ပာတက်တွေမှာကြတော့အာဝေါ်တွေကမျိုးစုံလုံးလို့မရဘူးလားရတယ်နော်အဲတော့သောရဏတက်တွေပု္ပ္ပာတက်တွေကပုံပြီးတော့ညံသွားတယ်အပြိယစကားတက်တွေကတော့ဘုံလေးတစ်ခုလောက်ပဲနော်ကိုဘာကိုတောင်းဆိုမှလဲအဲ့တောင်းဆိုရမယ့်ဟာလေးကမပြရသေးဘူးမဟုတ်လားလို့ထားလိုက်ရင်အဘိယာစကားအာဘောဖြစ်မသွားဘူးလားဖြစ်သွားတယ်เนาะနောက်ဝကြကိုတောင်းဆိုမယ်ပြခိုင်းမယ်ဆိုအဲ့ဒီနောက်ဝကြကိုမဖွင့်ဆိုရသေးသည်မဟုတ်ပါလောမပြရသေးသည်မဟုတ်ပါလောပဲနောက်ဝကြကကိုတောင်းဆိုမယ်နောက်ဝကြကဘာဖြစ်တယ်လဲကိုတောင်းဆိုမယ်အဘိယာစကားကဘာဖြစ်တယ်လဲဆိုတော့ကြည့်ပြီးတော့เนาะအဲ့ဒီအဘိယာစကားကိုပဲအာဘောလုပ်လိုက်တယ်နောက်ကနေရောနာဓာတိတဘောနာနုเนาะနာဓာတိတဘောနာနုဟောပါဠိခွဲရင်တော့နာနုနာဓာတိတဘောနာနုနာဓာတိတဘောမပြရသေးသည်မဟုတ်ပါလောနာနုနာဗုဒ္ဓံမဆိုရသေးသည်မဟုတ်ပါလောဒါမျိုးစသည်ဖြင့်ကိုတက်မဲ့ကိုတောင်းမဲ့အဘိယသကကိုကြည့်ပြီးတော့လုပ်ယူမယ်အဲဒါကြောင့်ဘိယသကမှာလည်းအာဘောအနေနဲ့အထူးကောင်းကင်ဆရာရှိသလားသူရှိဘူးဆိုတာမှဒါကြောင့်ဘိယသကဆိုတာလည်းအမင်းနေတဲ့အဲလိုလည်းဘိယသကကလည်းလွယ်တာဟုတ်နော်ကဲသူကိုဒါဆိုရင်အခုသရဏီသွားလိုက်ရအောင်သရဏီအဘိယသကတက်နော်နော်သရဏီအဘိယသကတက်ထုံးစံလိုက်မယ်နော်ဒီကြမ်းထွက်တွေတက်လို့ဖြစ်နေထွက်ပေါ့နော်ကြမ်းထွက်တွေမှန်သမျှထုံးစံအတိုင်းပဲဘေးနဲ့ထားတော့အိဗေပြန်မတော့ထုံးစံတိုင်းလုပ်ရမယ်နော်ခေပနာထားတာတွေထူးမလားမထူးဘူးတဲ့နော်တုံမီဘောအစရိယပောတိတိတိပါထေနာကတုဝါစကကရိယာဗုဒ္ဓတုံမီဘောအစရိယပောတိတိတိပါထေနာကတုဝါစကကရိယာဗုဒ္ဓဟိဘတ်တိနော်ဥပမာတွေဓာတွေကလည်းအပေါ်မှာပဲထားတာဖြစ်တဲ့အတွက်ကြောင့်အပေါ်ကလည်းအလျော်အပေါ်ထားတာဖြစ်တဲ့အတွက်ကြောင့်เนาะဥပမာဆိုရင်လည်းသတိဥပမာပဲထားရုံနဲ့အထုကတ်သလားမကတ်ဘူးဥသတိဥပမာတွေပါရှောင်ရလို့သလားမလို့ဘူးတဲ့เนาะတုံမီဘောအစရိယပောတိတိတိပါထေနာကတုဝါစကကရိယာဝုဒ္ဓကတုဝါစကကရိယာဝုဒ္ဓနာနုကတုတုံညာကရိယာနာမနတ္ထတိဝဆနာတော့ထုံးစံနဲ့ထည့်ဦးမယ်ဟိတ်တူပေါ့ကွာနော်ကတုတုံညာကရိယာနာမနတ္ထတိဝဆနာတော့မာတာပုဒ္ဒံဘောတိတိတိအာတိတုဝိယတတကတုပရံပြီးထည့်လိုက်ရင်တော့ပိုကောင်းမှာတတကတုပရံပြီးတတကတုပရံထဲ့မနေပါနဲ့အရှိမလည်းမထဲ့တတကတုပရံနာဓာတိတက်ပါပေါင်းပြီးနေပြီးတဲ့အခါမှာနော်နာဓာတိတက်ပံနာနုနာဓာတိတက်ပံနာနုမပြရသေးသည်မဟုတ်ပါလောအမျောအဘောပဲနော်ဟုတ်ပြီလားဓာတိတက်ပံဆိုတဲ့စကားလုံးထဲနာဓာတိတော်ဆိုတော့ပိုကောင်းဓာတိကြံဆိုတော့ပိုကောင်းပါနော်နာဓာတိတံနာနုဟောအရှိမနာနုပါပြီးသားဆိုတော့နာဓာတိတံကတုပ္ပံလို့သုံးထားတာမလားကတုပ္ပံဆိုရင်တော့နှစ်ပုံလေးနဲ့ပါလေဓာတိတံအခြားဆိုလဲအခြားလည်းနေကွာကိုချိန်ပေါ်ကွာနော်ကတုတုံညာကရိယာနာမနတ္ထတိဝဆနာတော်ပြီးတော့ပါလေမာတာဗုဒ္ဓံဘောတိတုအာရတုဝိယာတတကတုပ္ပံနာဓာတိတံကတုပ္ပံတကတုပ္ပံတတကတုပ္ပံနာဓာတိတံနော်ပေါင်းပြီးဒိဗေခုနခါမှာတော့နာဓာတိတံနာနုမပြရသေးသည်မဟုတ်ပါလောနာဝုဒ္ဒံနာနုမပြသည်ဒီမဟုတ်ပါလောနာပကတိတံနာနုမပြသည်ဒီမဟုတ်ပါလောမဆိုရသည်ဒီမဟုတ်ပါလောစသည်ဖြင့်ကိုယ့်အကိုချိန်ပေါ့နော်ဘေဘုံမိလောက်အောင်မယ်ကတမောကတမန်တက်တာ
ကရမန္တသာကတုပရံတိအမောမေဖို့မေးအောင်လို့ sorry နော်ဘိယတကလောမှာတတ္တာကတုပရံပြီးဓာတိထာတိသောရဏတတ္တိရသောအတိရောက်တော့နော်တတ္တာကတုပရံပြီးဓာတိထာတိအဘိယာစကသံဘဝတော်အဘိယာစနာသံဘဝတော်တတ္တကတုပရံပြီးဓတိထာတိဓတိထနော်ကြာတော်မူကြပါအောင်လို့လောဆိုရဲနော်အဲ့ဒီလိုဓတိထနော်တတ္တကတုပရံပြီးဓတိထာတိအဘိယာစကသံဘဝတော်အဘိယာစနာလို့သုံးပြောပါမလားအဘိယာစနာတသံဘဝတော်နော်တောင်းပန်မှုဖြစ်နိုင်တဲ့အတွက်ကြောင့်နော်အဘိယာစနာသံဘဝတော်ပြေမနောတိပါထမှာအဘိယာစနာသံဘဝတော်အဘိယာစနာသံဘဝတော်ပြေမနောတိပါဒမှာနော်လူပိနဲ့တွေ့မေးမချဲနော်အမေးလည်းမေးကြမလို့ဘူးပါလေအိဗေလည်းပြန်ကြမလို့ဘူးတဲ့နော်ပြောပေါ့နော်ကတရပါပြီဆိုရင်ကမ္ဘောဇာတိလည်းအတူတူပဲတဲ့အနောက်ကလောက်ကွာခါကရင်္ဂဝကြီးတန်တို့သွားလိုက်ဒါပါလေဒုံမေဤဘောအသရိယာဘောတိတိတိပါဒေနာကဒုကဒုမောတော့လေသမဝသကာကရိယာဘာတာကမသာတာကမကာကရိယာတာကမကာကရိယာဟုတ်တာတာကမကာကရိယာဟုတ်တာတာကမကာကရိယာဟုတ်တာနာလူဓမ္မတာကမကသာကမကသာကမကကရိယာရှာသာကမကကရိယာယာဝိညာသာကမကကရိယာယာဝိညာကမ္မပရိနာဝိညာကမ္မေနဘောကွာရှေ့ကဗရမပါဘူးဆိုနောက်လည်းဗရမဗရမတင်တယ်လေဝိညာကမ္မေနဝိညာကမ္မေနနတ္တိတိဟောဝိညာကမ္မေနဝိညာကမ္မေနအာတံဘဝတော်အာတံဘဝတော်ဟုတ်ပြီမာတာဘုဒ္ဓံဘောတိတိတိအာရိတုဝိယာတတ္တာကမ္မပရံနာတတိတံဟုတ်ပြီနော်ကမ္မပဒံနာတတိတံနော်ကမ္မပဒံနာကတိနာတတိတံအဘိယသနာဖြစ်တဲ့အတွက်ကြောင့်နာတတိတံနာနုမပြသည်တည်းမဟုတ်ပါလောဒါမျိုးသွားတာနော်နော်ဟိုမှာကြတော့နာနုဓာတိတ္တဗံဓာတိတ္တဗံနာနုပြဆိုသင့်သည်မဟုတ်ပါလောသောရဏာတွေပု္ပ္ပာတွေမှာကြတော့ပါလေနော်ဓာတိတ္တဗံနာနုနာနော်ပရိဒေဓာနာမပါဘူးဓာတိတ္တဗံနာနုပြဆိုသင့်သည်မဟုတ်ပါလောအခုကကြတော့ပြဆိုသင့်သည်မဟုတ်ပါလောမဟုတ်ဘူးမပြရသည်တည်းမဟုတ်ပါလောနော်သူ့ရဲ့အလုံးထုံးလုံးတွေကနောက်ကသွားမဲ့အဘိယစကပု္ပ္ပာအလောစွာနည်းနည်းလေးအဲ့ပါလေအိဗေတူတယ်လို့ထင်ရပေမဲ့ကွဲသွားတယ်ဆိုတာလေသတိထားပေါ့နော်ဒီပု္ပ္ပာတို့ဘိယဒီသောရဏာတို့မှာကြတော့နာပတိဒေတာပါသလားမပါဘူးနော်နော်နာနုတ္တတိတ္တဗံပြသင့်သည်မဟုတ်ပါလောဟောဒီမှာကြတော့နော်နာတ္တတိတ္တဗံနာနုမပြရသေးသည်မဟုတ်ပါလောနော်အဘိယသနာရဲ့သဘောကြတော့နောက်မှာတောင်းဆိုမှာတောင်းဆိုမှာဖြစ်တဲ့အတွက်ကြောင့်ရှေ့အာဝေါ်ထားတဲ့ခါမှာမပြရသေးလို့တောင်းဆိုတယ်မဆိုရသေးလို့တောင်းဆိုတယ်ဟုတ်တယ်မလားအဲ့ဒီလိုသဘောမျိုးအိဗေရောက်အောင်စဉ်းစားပြီးတော့ဒါထားတာပါနော်။နော်အဘိယစကားတွေမှာဆိုရင်အာဘောထားတဲ့နေရာလဲပု္ပ္ပာနဲ့မတူရဘူး။နာပတိဒေတာလေးနဲ့ထည့်တယ်။နော်ထားတဲ့အာဘောကလည်းကိုတောင်းမဲ့အဘိယစကားကိုအလျော်အနေနဲ့တောင်းတယ်။ဒါလေးတွေလည်းသတိထားဖို့။ရန်ကြီးရှောင်လွဲပြီးစဉ်းစားနေကြလို့သလား။မလိုပါဘူးတဲ့။ပြန်ဆိုလိုက်တန်တို့ထွက်မယ်။ဒုံနေဘောအသတိယာဘောတိတိပါဒေနာကမ္မဝါဒကကရိယာဟုတ်တာ။သာကမကကရိယာဟုတ်လားနာမုသာကမကကရိယာယာကံမေနာဝိနာဝိနာကံမေနာအတ္တဘဝတော်မာတာဗုဒ္ဓံဘောတိတိအာတိတုဝိယတတ္တာကမ္မပရ
ပြီတဏိပါရမဟာတကယ်လို့ရာဟုပါဒာတိဆိုသွားမယ်ဆိုရင်ဘောဓိတိတိပါထင်တာပါလဲဘလိုလို့ဘလိုသုံးလိုက်မှာလဲဘလိုဥသင်္နာမှာလဲမှာလဲကရဏာပိခာကရိယာဝုဒ္ဓါကရဏာပိခာကရိယာဝုဒ္ဓါအနန္ဒုကရဏာပိခာကရိယာယာဝိညာကရဏေနအတံဘဝတော်ဒီကြတော့မာတာဗုဒ္ဓံနေလှုပ်တဲ့ခါမှာမာတာဗုဒ္ဓံပေါ်သေးတီတော့မလှုပ်တော့တော့ဘောခရိုင်းမှာထဲလိုက်မာတာဗုဒ္ဓံဗာလဲယာကုပ္ပတာတီဟိပေါ်သေးတီတူတူပဲလေနော်မာတာဗုဒ္ဓံယာကုပ္ပတာတီပေါ်သေးတီတီအာတိတုဝိယာတတ္တဗာလဲကရဏပရံကာမပရံမဟုတ်တော့ဘူးကရဏပရံနော်နာနာဓတိတံတတ္တကရဏပရံပြီးဓတိထာတိအဘိယသနာတံဘဝတော်ဒါမျိုးတွေကွာကိုချိန်သွားတဲ့ရပါပြီနော်ကဲပြမနောသူကအလုံးထွက်လိုက်ပြီးတော့ဝိပယသနာတုံမေဘောသရိယဘောရေတိတိပါရိနာကတုဘောကာရိယဟောတာနာလူကတုသုံးညာဝိယာနာမနိတိတိဝဒနာတော်မာနာဘုဒ္ဓံဘောရေတိတိအာရိတုဝိယာသတ္တအနိဗိရောပရမဏိသာယုံမယ်ပရမဏိလည်းအဘိယသံအဘိယသနာထွက်တဲ့အခါမှာအတူတူပဲသာသနာပစ္စည်းပစ္စုပန်မယ်ပောတိတိပါထေနာသာသနာပစ္စုပန်ဓမ္မောဗာလဲဓတိကျော်နန္ဒုနော်သာသနာပစ္စုပန်ပစ္စုပန်ဓမ္မသာဝိနပစ္စေနာအတံဘဝတောတတ္တပစ္စယဓမ္မောနာဓတိကျော်ပစ္စယဓမ္မောလို့သုံးနော်ဒီဟောဖြစ်တဲ့အတွက်ကြောင့်ပုံနည်းဖြစ်တဲ့အတွက်ကြောင့်နာဓတိကျော်လို့လို့နော်တတပစ္စယဓမ္မံပြီးဓတ္တိထာတိအဘိယသနာတံဘဝတော်ဒါပဲသွားပါမယ်နော်ဒီလိုလိုက်ဖို့ရမတန်ဖြစ်တော့သူမေဘောအစရိယဘောတိတိတိပါထေနရှေပိနေတာကောအိဗေပြန်တာအတူတူပဲသူမေဘောအစရိယသူမေဘောအစရိယဘောဓိတိတိပါထေနဘောဓိတိတိပါထေနသဟဇာတပစ္စယုပ္ပန္နဓမ္မောဓတိတောဘောဓိတိတိပါထေနသဟဇာတပစ္စယုပ္ပန္နဓမ္မောဓတိတောသာသနာပိစုပန္နဓမ္မောတတိတောနာနုနာနုဟိဗလီတော်ထွက်လာပါပိစုပန္နဓမ္မသာပိစုပန္နဓမ္မသာဝိညာပစ္စေနအတ္တံဘဝတောပိစုပန္နဓမ္မသာဝိညာပစ္စေနအတ္တံဘဝတောပစ္စေနပစ္စယောဖိုင်းငါကံရခုရှင်ဆုံးဘုရားငါးစုတော်နေပြီးတော့ပထမရုပ်ပေါ်တော့ကြာဘူးကြာတော့နော်ပစ္စည်းနာပစ္စည်းရောဟာမုံညောင်းနဲ့ဆက်လိုက်ပစ္စည်းနာပစ္စည်းရောပစ္စည်းနာပစ္စည်းရောတွေရွှုံတော့နော်ပစ္စုပန္နဓမ္မသာဝိညာပစ္စည်းနာအတ္တဘဝတော်တဲ့တတတတသဟဇာတပစ္စယဓမ္မောသတ္တသာသနာပစ္စယဓမ္မောနာဓတိတောနာဓတိတောတဲ့နော်သာသနာပစ္စယဓမ္မကိုမပြသေးသည်မဟုတ်ပါလောနော်နာဓတိတောနာနုနာဓတိတောနာနုမပြသေးသည်မဟုတ်ပါလောသတ္တသာသနာပစ္စယဓမ္မံပြီသတ္တသဟဇရာပစ္စယဓမ္မံဝိဓတိထာတိသတ္တသဟဇရာပစ္စယဓမ္မံဝိသဟဇာတပစ္စယဓမ္မံဝိဓတိထာတိအဘိယာသနာတံဘဝတောတောင်းပန်ပွဲရှိသောကြောင့်နော်အဘိယာသနာတံဘဝတောတ
လာတိုင်းပြိမဲ့ဆိုတောင်းပန်ခြင်းဖြစ်တဲ့တော့ကြောင့်နော်တောင်းပန်ဖို့ရှိတော့ကြောင့်အပိယသနာတံဘောဝတော့ပါပဲလေပြမနောတိပါထမဟာတဲ့ဒါကပါလေပရမဏီတဲ့ပရမဏီပစ္စည်းပစ္စုပ္ပန်ရှုထောင်းနေတော့တဲ့အတွက်ပရမဏီပဲသူ့လိုမခက်ပါဘူးပရိချောက်ပါဥမာတော့ထည့်ပြီးတော့ဘုရားကိုထည့်ခြင်းနဲ့ထည့်တော့ပါနော်ဒီပြီးသားပဲဥမာပြုတ်ထားတယ်နော်ဣမဒမေဝါဇေဘောဓိတိတိဗရဏဘာတော်ဗရတိတိအတောတုံမေဘောဟာသရိယာဘောဓိတိတိပါဒေနာသာဘာတာပြေပြောဗာဏဓမ္မောဓတိတောနာလူပြေပြောဗာဏဓမ္မသာဝိနာပြေသိနာအတ္တမဝါတော်တတသာဘာတာပြေပြောဓမ္မောနာဓတိတောတတသာဘာတာပြေပြောဓမ္မံပိဓတိဓာတိဝိယသနာတံဘောတော်ဗေမနောတိပါရမဟာတံသုဆောရပါဘူးဝိဘောသရိယတုံမေဘောအပရိယဘောဓိတိတိပါဒိနာအာရမဏပြေပြောကနာဓမ္မောဓတိတောနာလူပြေပြောကနာဓမ္မတာဝိနာပြေသိနာအတ္တမောတော်တတတတအာရမဏပြေပြောကနာဓမ္မောနာလူကနေဖြစ်တယ်တတတတအာရမဏပြေပြောအာရမဏပစ္စယဓမ္မောနာတတိတောတတ္တာအာရမဏပစ္စအာရမဏပစ္စယဓမ္မံပိဓတိဓာတိဝိယသနာတံဘောတောဒီတန်တိပါရမဟုတ်ပြီလားကဲနှစ်ခုလုံးခေါ်ကြဘူးပြီးရောဒုမေဘောသိယဘောဓိတိတိပါဒိနာကရိယာဘုဒ္ဓနော်နာနုဗရဏကရိယာယာပြညာနော်ဗရဏပုဂ္ဂလေနအတ္တဘဝတောတတ္တတတ္တဗရဏဟာလေပုဂ္ဂလောဗရဏပုဂ္ဂလောဖြစ်တော်တတ္တဗရဏပုဂ္ဂလောနာထတိတောဟုတ်တယ်မလားတတ္တဗရဏပုဂ္ဂလောနာထတိတောနော်ပြောမှာအဘိယသနာလေးတောင်းဆိုလိုက်တတ္တဗရဏပုဂ္ဂလံပြီးဓတိထာတိအဘိယသနာတံဘဝတော်တခုလောက်တော့ဟောပြအောင်ရေးထားလိုက်ပါတုံမေဘောအစရိယပောတိတိတိပါထေနကျန်ထွက်ဒီဆိုတာတော့အထူးမခက်ဘူးကြာဒါကြောင့်တနည်းအားလောက်ပြောလိုက်ရင်ပြီးပါတယ်နော်တုံမေဘောအစရိယပောတိတိတိပါထေနဗရဏကရိယာဘုဒ္ဓတုံမေဤဘောအစရိယပောတိတိတိပါထေနဗရဏကရိယဝုဒ္ဒာနာနုဟိပတ်တေဥမာရေတူတူပဲဗရဏကရိယယဝိညာဗရဏပုဂ္ဂလေနနာနုဗရဏကရိယယဝိညာဗရဏပုဂ္ဂလေနအတံဘဝတောအလျောအာဘော်တွေဖြစ်နေတဲ့အတွက်ကြောင့်ဟိပတ်တေဥမာရေဒီမှာအထူးကောင်းစားတယ်မရှိဘူးဆန့်ကျင်ဘက်အာဘော်မျိုးဆိုရင်တော့ဆန့်ကျင်ဘက်နော်ဥပမာရီတို့ဆန့်ကျင်ဘက်ဟိတ်ဒီတို့စဉ်းစားရမှာပေါ့နော်ဗရဏကရိယာယဝိညာဗရဏပုဂ္ဂလေနဗရဏပုဂ္ဂလေနအတံဘဝတောတတ္တတတ္တဗရဏပုဂ္ဂလောနာထတိတော
တသဗရဏပုဂ္ဂလောနာတတိတောသာမွေမှာတော့ဟိတ်တွေတောင်းမှဟိတ်ထဲပါဥမာတောင်းမှဥမာထဲပါမတောင်းရင်ဘာမထဲပါနဲ့နော်တသဗရဏပုဂ္ဂလောနာတတိတောနာတတိတောပြောမှာဝိယသနာလေးသွားလိုက်တသဗရဏပုဂ္ဂလံပိဓတေထာတိတသဗရဏပုဂ္ဂလံပိဓတေထာတိအပိယသနာသံဘဝတောတသဗရဏပုဂ္ဂလံပိဓတေထာတိအပိယသနာသံဘဝတောတဲ့ပြမနောတိပါထမဟာပြမနောတိပါထမဟာဒါအပိယစကနော်ပြဉ္ညံဒီကျန်ထွက်တယ်ဒါပါပဲနော်အနောက်တော်ကြီးလောက်กว่าသုံးမိဘောအသရိယာပောတိတိကြီးပါရေနာဗရဏကိယာဟုတ်တာနာမှုဗရဏကိယာယာဝိနာဗရဏပုဂ္ဂလေနာအန္တဘောတောတသဗရဏပုဂ္ဂလောနာတတိယောတသဗရဏပုဂ္ဂလံမိဓတိနာတိအဝိယသနာသဘောတောမြမတော်ဒီပါရမဟာဟုတ်ပြီတန်တို့ဒုံမိဘောသရိယာဘောဇေတိပါဒေနာဗရဏကိယာဟုတ်တာနာနုဗရဏကိယာယာဝိနာပရိဒဝပုဂ္ဂလေနာအတ္တမဝတောတေသာပရိဒဝပုဂ္ဂလောနာတတိသောတေသာပရိဒဝပုဂ္ဂလံမိဓတိနာတိဝိယသနာသမဝတောတန်ဒီပါရမဟာဟုတ်ပြီတဲ့နော်ကြံထွက်ပိုင်းဆိုင်ဟာအခုတော်ကြတဲ့နဲ့အကုန်ပြောလိုက်ပါပြီကျန်ထွက်48မျိုးလုံးဒါအားလုံးပါပါပြီတရာပညာပရမတ်3ရက်တည်ထားလျက်ဘုဇောပု္ပ္ပာပိယ4ဖြာချမ်းယူထွက်သုံးဟေတာဥဟေတာမြောက်ပါဘလောက်လဲ48เนาะ48ခုเนาะဒီဥမာဟေတာလင်္ကာရပြောလိုက်ရင်သုဒ္ဓနိယာပိသားပဲဥမာနဲ့တည်တန်လည်းယာပိသားဟိတ်နဲ့တည်တန်လည်းယာပိသားအခုကတော့တော်တော်များများတော့ဥမာဟေတာလင်္ကာရဆိုတော့နောက်ဆုံးအရှုပ်ဆုံးနည်းကိုပဲပြောသွားတာပါအဲ့ဒါလေးဖြုတ်လိုက်ရင်ဥမာရောဟေကောဖြုတ်လိုက်ရင်သုဒ္ဓနိဖြစ်သွားမှာပေါ့ဥမာထည့်လိုက်ရင်တော့ဥမာဟိလင်္ကာရနီးပေါ့ဟိတ်ထဲလိုက်ရင်ဟိတာလင်္ကာရနီးပေါ့နော်အဲ့ဒါကိုသရာနီးအနုတန်လေးနော်ဥမာဟိတာလင်္ကာရကျန်ထွက်ဟောနော်ပြဉ္ညာနီးပြောပါလေအနုတန်လေးဥမာဟိတာလင်္ကာရကျန်ထွက်ပရမန်နီးအနုတန်လေးဥမာဟိတာလင်္ကာရကျန်ထွက်ဒါမျိုးသွားတာနော်ဟောသရာနီးပြီးတော့မှပြဉ္ညာနီးပရမန်နီးဒီလိုပါပဲနော်အနုတန်နီးပြီးတော့မှပု္ပ္ပာနဲ့သောရဏပု္ပ္ပာသောရဏပု္ပ္ပာကိုမသုံးတော့ဘူးတခါတည်းခြားလိုက်တယ်သောရဏဥစ္စာလုတ်ချင်တော့ဘာဖြုတ်လိုက်အောင်မလဲဒေါသကိုဖြုတ်ချလိုက်အောင်မလဲဟုတ်တယ်မလားဒေါသကိုဖြုတ်ချတာတချို့ကတော့ဒီပု္ပ္ပာတက်တဲ့အခါမှာအာဝရဏဘာဘူးပါတယ်ဆိုတော့ဒီအငင်းကုန်နေရှိတာတော့ပေါ့အာဝရထည့်လိုက်ပါနော်အာဝရထည့်တဲ့ဘက်ကပဲထားကြတာပေါ့နောက်ပိုင်းနေမှာနော်အဲ့ဒီလိုမှတ်ပါနော်အဲဆိုရင်ဒီဟာကြမ်းထွက်နေ48မျိုးပြီးတော့ရောပေါ့နော်ကြမ်းထွက်နေကဘူးသေးတစ်ခုရထားရင်ဘာမှအထူးခေါင်းကိုက်စရာမရှိပါတဲ့ပြီးရောပေါ့ကဲ3လို့4လို့နောက်နေမှာတော့ဒါလေးဆိုလိုက်ပါတော့Amen.